ນີ້ມາເຂົ້າຄົວກັນນະຄະ ມີຄົກ ແລ້ວກໍມີສາກກະເບືອ. ທາຍມາຊິວ່າໂອຈະທຳເມນູອະໄລ? ຈະມາທຳຕຳແຕງ ວັດຖຸດິບມີຮຽບຮ້ອຍແລ້ວນະຄະ ແຈກສູດເດັດ ຕຳແຕງນະຄະ ຕຳວຽງຈັນນະຄະ ຕຳລາວນັ້ນເອງ ແລ້ວກໍລາວຕຳ ໂອເຄນະຄະ ກໍຄືລາວຕຳ ຂັ້ນຕອນແລກກໍໄມ່ມີອະໄລມາກ ກໍທຳເໝືອນຕຳໄທນີ້ແຫຼະ ກໍລົງພິກໄປກ່ອນນະຄະ ແລ້ວກໍຕຳພິກ ໃສ່ນ້ຳຕານສັກນິດ ນ້ຳຕານເຮົາຈະໄມ່ໃຊ້ນ້ຳຕານປີ๊ບນະຄະ ເຮົາໃຊ້ນ້ຳຕານມິດຜົງສັກໜ່ອຍ ເພື່ອໄມ່ໃຫ້ພິກມັນກະເດັນເຂົ້າຕາເນາະ. ຕຳແຕງກັນນະຄະ ຕຳແຕງຂອງໂອຈະມີສູດມາຕົງຈາກຝັ່ງລາວເລີຍນະຄະ ສູດນີ້ກໍຄືຕຳດ້ວຍປາຮ້າທີ່ມີລົດອະລ່ອຍອະລ່ອຍນະຄະ ຕຳພິກພໍປະມານນະຄະ ໄມ່ຕ້ອງໃຫ້ແຫຼກມາກ ໃຊ່ ແລ້ວກໍມີທອດປາ ເຮັດຫຍັງກິນແມ່ນບໍ່? ເຮັດຕຳບັກແຕງ ຊິເອົາສູດລາວບ້ານເຮົາເນາະມາເຜີຍແຜ່ ເຮົາຕ້ອງໃສ່ກະປິ ດູດີຄັກ ຢ່າມາເວົ້າດັງ ໃຊ້ກະປິນະຄະ ກະປິອະໄລກໍໄດ້ທີ່ເປັນກະປິອະຄ່ະ ມັນຈະເພີ່ມລົດຊາດ ໃຊ່ ມັນຈະເພີ່ມລົດຊາດອັດຖະລົດໃນການກິນມາກນະຄະ. ຄວັກກະປິອອກມາເລີຍ ກະປິຫອມໆ ເໝັນໆ ຂຶ້ນຕາເລີຍນະຄະ ໃສ່ປະມານໜຶ່ງນະຄະ ໄມ່ຕ້ອງເຍີະນະຄະກະປິ ເອົາລົງໄປເລີຍຄ່ະ ແລ້ວກໍສັບໂຂກໃຫ້ມັນລະອຽດນິດໜ່ອຍນະຄະ ແລ້ວເຮົາກໍໃສ່ປາຮ້າ ປາຮ້ານີ້ທາຍມາຊິວ່າປາຮ້າມາຈາກທີ່ໃດ? ປາຮ້າຕົງມາຈາກບ້ານໂອເອງນະຄະ ທີ່ປາຮ້າທີ່ມັນຮິດມາກໆ ໃນເຂດນະຄອນຫຼວງວຽງຈັນນະຄະ ເຂດເມືອງຫາດຊາຍຟອງເນາະ ຈະມີປາແດກທີ່ແຊບ ແຊບຫຼາຍໆ ເຮົາກໍໃສ່ໄປຈັກໜ່ອຍໜຶ່ງເນາະ ອັນນີ້ຂາດບໍ່ໄດ້ ຖ້າຂາດແລ້ວກໍຄືວ່າລົດຊາດຊິບໍ່ຄືລາວແນ່ນອນ ມັນຊິເປັນອີກແບບໜຶ່ງ ຢາກໄດ້ລົດຊາດລາວຕ້ອງເອົາປາແດກມາຈາກລາວ ໃສ່ຈັກໜ່ອຍໜຶ່ງ. ຕຳບັກແຕງນຳມື້ນີ້ບໍ່ຕ້ອງໃສ່ຫຼາຍ ດຽວມັນຊິເຄັມ. ຕຳດ້ວຍໝາກເລັ່ນ ຈັກໜ່ອຍໜຶ່ງ ຈັກໜ່ອຍໜຶ່ງກໍໄດ້ ບໍ່ຕ້ອງຫຼາຍເນາະ. ຈະບອກວ່າແຊບແຮງ ແລ້ວກໍຂາດບໍ່ໄດ້ເລີຍ ເປັນໝາກຂາມປຽກເນາະ ໝາກຂາມປຽກໃສ່ຈັກໜ່ອຍໜຶ່ງ ຖ້າເບິ່ງວ່າແຊບອີ່ຫຼີ. ປາແດກກໍຊິເບິດແລ້ວ ບໍ່ຕ້ອງໃສ່ຫຼາຍເນາະ ໝາກຂາມ ໃສ່ຈັກໜ່ອຍໜຶ່ງ ມັນກໍແຊບແລ້ວ. ໂອ້ຍ ເຮຍ ໝາກນາວກໍໃສ່ ໝາກນາວກໍໃສ່ຈັກໜ່ອຍໜຶ່ງເນາະ ຫຼືວ່າໃສ່ອີກໜ່ອຍໜຶ່ງເພື່ອໃຫ້ຄວາມແຊບ. ເຮົາກໍຍວກ ອັນນີ້ນະ ມາ ມາຍວກເລີຍເນາະ ຍວກ ຍວກ ຍວກໂຄກ ຍວກໂຄກ ຍວກໂຄກ. ມື້ນີ້ດີໃຈເນາະ ເພາະວ່ານ້ຳຢູ່ບ້ານລົດແລ້ວ ນ້ຳບ້ານຂ້ອຍບໍ່ຖ້ວມແລ້ວເນາະ ຂ້ອຍຊິຮ້ອງເພງເຕັ້ນລຳໃຫ້ພວກເຈົ້າຟັງ. ນ້ຳບໍ່ຖ້ວມບ້ານຂ້ອຍເນາະ ນ້ຳບໍ່ຖ້ວມບ້ານຂ້ອຍແລ້ວ. ດຽວພິກປາຈັກໜ່ອຍກ່ອນ. ຂັ້ນຕອນນີ້ເຮົາກໍມາຍວກເລີຍ ເອົາບໍ່ໃສ່ ລະວັງບາດມືເດີບໍ່. ເຮົາໃສ່ກະປິ ໃສ່ປາແດກໄປແລ້ວ ໄປ ເພງໄປໃສ? ເພງຄືຫຼິ້ນບໍ່ໄດ້ບາດນີ້. ເປັນຜູ້ສາວເກົ່າຢ່າມາເວົ້າດັງ. ເອົາເພງນີ້ດີກວ່າ. ນະ ບາດນີ້ເຮົາກໍມາສັບບັກແຕງ. ບັກແຕງນີ້ເຮົາຊິບໍ່ສັບໃຫ້ມັນລະອຽດເນາະ. ຊິມີວິທີສັບອີກແບບໜຶ່ງ. ສັບເປັນລູກເຕົ໋າແບບນີ້ ວິທີນີ້ແຊບແຮງ. ສັບເປັນຊີ້ເນາະ ເປັນລູກເຕົ໋າ. ທຳໜ້າແບບແຊບ. ເຮົາຈະສັບເປັນລູກເຕົ໋າເນາະ ເຮົາຈະບໍ່ສັບແບບ ເຮົາຊິບໍ່ຍຳແບບຂອງໄທນະ ຊິຍຳແບບເປັນລູກເຕົ໋າ ແຊບເດ້ເນາະ. ເຮັດສີ່ຫຼ່ຽມແບບນີ້ ຄວາມນົວມັນກໍຊິເຂົ້າກັນ ມັນແບບລະມຸນແດ່ໆຫັ້ນນະ. ເລືອກບັກແຕງໜ່ວຍນ້ອຍໆນະ ບໍ່ຕ້ອງບັກແຕງໃຫຍ່ ບັກແຕງໃຫຍ່ຫຼາຍມັນບໍ່ແຊບ ມັນຫຍາບ. ເພງຄືບໍ່ໄດ້. ສັບປະມານນີ້ເນາະ ສັບຈັ່ງຊີ້ ສັບໃຫ້ເປັນສີ່ຫຼ່ຽມຫັ້ນນະ. ສັບແບບງ່າຍໆເນາະ ເອົາມາປອກເປືອກ ແລ້ວມັນຈະແຊບ ເພາະວ່າມັນໄດ້ຫອມແບບ ສັບແບບນີ້ບັກແຕງອະ ແລ້ວກໍປາດເລີຍ ປາດເລີຍ. ແລ້ວແຕ່ຄວາມມັກເນາະ ໃຜຊິມັກແບບສັບເປັນສຽງກໍບໍ່ ແຕ່ວ່າສູດຂອງຂ້ອຍແມ່ນໄປສັບຈັ່ງຊີ້ ຕັດເຄິ່ງ ຕັດເຄິ່ງໃຫ້ມັນເປັນມົນໆແດ່ຈັກໜ່ອຍ ແຊບ ແບບນີ້ນະນົວ. ກິນສອງຄົນມັນກະຈັກສາມໜ່ວຍກໍພໍແລ້ວເນາະ. ຮູ້ສຶກວ່າຫຼາຍໆເນາະ ສີ່ໜ່ວຍຊະ. ຈົນອີ່ພໍ່ຖາມວ່າເປັນຫຍັງ. ພວກເຈົ້າອາດຈະບໍ່ເຄີຍເຫັນເນາະວ່າຂ້ອຍສັບແບບໃດ. ປາກໄໝ້ ແມ່ນຢູ່ເກືອບໄໝ້. ໂອເຄ ຮຽບຮ້ອຍເນາະ ມັນກໍຊິເປັນລັກສະນະແບບເຮົາຟັກອຸ່ນໆຫັ້ນແຫຼະ. ລວກໄດ້ເລີຍ ເພາະມັນຊິແລ້ວແລ້ວ. ຖ້າເບິ່ງເດີ. ຂໍເພງກ່ອນ ເພງມັນບໍ່ມັນເວີຍ ລວກບໍ່ມ່ວນ. ມັນຄືເປັນແບບນີ້ເພງເລີຍ ເພງບໍ່ໄດ້ໃຈເດີ. ເພງບໍ່ໄດ້ໃຈເດີພີ່ນ້ອງ. ໂອ້ 17 ຄົນແລ້ວວ່າ ມາແຕ່ໃສ ຄືຫຼາຍແທ້ບັດນີ້. ເຮັດດີລະບໍ່ ຊິຕາມມາລາວີ ຖາມໃຈອ້າຍຕິວ່າລາວເລືອກໃຜ. ຢ່າລືມເດີ ອ້າຍຄືຄົນໃໝ່ຂອງອ້າຍລະເດ. ນ້ອງຄືຄົນໃໝ່ ຄືເບິ່ງຫຼາຍແທ້ບັດນີ້. ບາດເທື່ອຂາຍຂອງໃຫ້ເບິ່ງ ບາດເທື່ອຕຳປາແດກ. ຊີມກ່ອນເດີ. ແຊບ. ໃສ່ບັກນາວຈັກໜ່ອຍ. ໃສ່ບັກນາວ ພໍດີແຊບ. ແຊບຫຼາຍ ແຊບຄັກ. ມັນບໍ່ມີເພງມັນໆ. ຄືບໍ່ຫຼິ້ນເພງນີ້ນະ? ແລ້ວລະເດີ. ຕຳບັກແຕງສູດ ຫຼືວ່າສູດລາວກໍໄດ້ເນາະ ເພາະວ່າມັນເຮັດ ມັນປະກາດ ມັນປາແດກລາວ ແລ້ວກໍໃສ່ອັນນັ້ນ. ແທນ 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 ແທນ. ລຽບຮ້ອຍເດີ. ຄົນຄືເບິ່ງຫຼາຍແທ້ບັດນີ້ນະ. ນີ້ເບິ່ງໜ້າຕາແບບ ເຫັນບໍ່ ບັກແຕງບ້ານຂ້ອຍເປັນຈັ່ງຊີ້. ດຽວຊີມໃຫ້ເບິ່ງຈັກຄຳກ່ອນ. ຜັດແຊບໆ. ເຫັນບໍ່? ມັນຊິອອກມາໜ້າຕາແບບນີ້ ເຫັນບໍ່? ຜູ້ໃດຢາກຮູ້ສູດແບບນີ້ ສູດດຽວຢູ່ບ່ອນໃດ? ກະປິ ແລ້ວກະປາແດກເນາະ ປາແດກບ້ານຫ້ອມເນາະ ເຂົ້າປຸ້ນ. ມື້ໜ້າຊິມາເຮັດສູດເຂົ້າປຸ້ນນຳປາແດກໃຫ້ເບິ່ງ ເພາະວ່າປາແດກຍັງຢູ່. ສາກັນ. ແຊບ. ປາດ ໃນຮອບປີຄົນເບິ່ງຂ້ອຍ 20 ກວ່າຄົນ. ແຊບອີ່ຫຼີ. ທອດປາກະແລ້ວລະ. ທອດປາໃຫ້ແລ້ວເດີ. รีบไปกินข้าวไป ເປັນຕາແຊບບໍ່? ຄັນເປັນຕາແຊບກົດຫົວໃຈມາໃຫ້ຂ້ອຍແດ່ ເພາະວ່າຕໍ່ໄປຊິອອກເມນູເນາະ ຊິເຮັດເມນູລາວອອກມາໂຊຄົນໄທ ຫຼື ຄົນຕ່າງຊາດທີ່ບໍ່ເຄີຍຮູ້ຈັກອາຫານລາວເນາະ ເຂົາຈະໄດ້ຮູ້ຈັກວ່າອາຫານລາວມັນກໍມີຂອງດີ ແລ້ວກໍແຊບເດັດ. ປາທອດເນາະ. ເມື່ອຄືນນີ້ເຮັດອ່ອມໄປແລ້ວ ເຮັດອ່ອມເນື້ອໄປເນາະ ກະແສຕອບຮັບຍ້ອງຫຼາຍ ແລ້ວກະແຊບຂະໜາດ. ກະແຊບບໍ່? ເປັນຕາແຊບກະກົດຫົວໃຈມາ. ມື້ໜ້າຊິໄດ້ມີກຳລັງໃຈເຮັດເມນູແບບແປກໆອອກມາໃຫ້ທຸກຄົນໄດ້ຮັບຮູ້. ບາງເທື່ອຄົນລາວໄປຢູ່ຕ່າງແດນເນາະ ບໍ່ມີໂອກາດຈະໄດ້ມາເຮັດເມນູທີ່ມັນແບບກິນໄດ້ແບບນີ້ ກໍສາມາດທີ່ເອົາໄປເຮັດໄດ້. ບາງຄົນລືມດ້ວຍຊ້ຳໄປວ່າອາຫານລາວເປັນຈັ່ງໃດເນາະ. ຖ້າເມືອບ້ານກໍຊິກິນອາຫານລາວໂຊໄທເນາະ. ພໍແລ້ວ ມື້ນີ້ຂໍໂຕໄປເຮັດກັບເຂົ້າກ່ອນ. ເອີຍ ບໍ່ແມ່ນ ຂໍໂຕໄປກິນກ່ອນເນາະ. ມີສາມເມນູມື້ນີ້ນະ. ບາຍບາຍເນາະ. ສາວໆ ໄປແລ້ວເດີ ບາຍບາຍ.